आकाशवाणी संवाद पढ़ुंट उदयनाथ स्वाई। मुख्य संवाद जनगणना प्रक्रिया नागरिकों दायित्व और एथिरे समस्ते अंशग्रहण करने को आह्वान देले प्रधानमंत्री। पश्चिमबंग में द्वितीय पर्याय विधानसभा निर्वाचन पर आसंताकाली शेष होउछि प्रचार। सिक्किम को आसंताकाली ठारू 2 दिनिया गस्तरे जिबे प्रधानमंत्री। यूएई राष्ट्रपति और जातीय सुरक्षा परामर्शदाता अजित डोभाल मध्य विभिन्न प्रसंग नहीं आलोचना एवं आईपीएल क्रिकेट रे किछि समय पर लखनऊ सुपर जायंट्स और कोलकाता नाइट राइडर्स मध्य खेल मैच। प्रधानमंत्री नरेंद्र मोदी कहते चलित जनगणना प्रक्रिया केवल एक सरकारी कार्य नुहे बरं समस्त नागरिकों दायित्व एवं समस्त अंशग्रहण अत्यंत गुरुत्वपूर्ण। आकाशवाणी में मन की बात कार्यक्रम में देशवासी को संबोधित कर श्री मोदी कहते 2027 जनगणना कार्य संपूर्ण डिजिटाल प्रक्रिया जो नागरिक माने जनगणनाकारी गस्त पूर्व मोबाइल आप माध्यम स्व गणना करपर्यंत 1 कोटी 20 लाख परिवार गृह गणना शेष होता प्रधानमंत्री संबोधन में कहते तथ्य सुरक्षा और गोपनीयता सुनिश्चित कर जनसाधारण यह प्रक्रिया अधिक अधिक अंशग्रहण करने को श्री मोदी आह्वान देते। जनगणना 2027 को डिजिटल बनाया गया है। सारी जानकारी सीधे डिजिटल माध्यम में दर्ज हो रही है। इस बार जनगणना में आपकी भागीदारी भी आसान बनाई गई है। अब तक लगभग 1 करोड़ 20 लाख परिवारों का मकान सूचीकरण का कार्य पूरा भी हो चुका है। आपकी दी गई जानकारी पूरी तरह सुरक्षित रहती है, यह गोपनीय रखी जाती है। तमिलनाडुर कल्पकम रे फास्ट ब्रिडर रिएक्टर गुरुत्वपूर्ण सफलता हासिल करने पर प्रधानमंत्री श्री मोदी देशर परमाणु वैज्ञानिक मानक प्रशंसा करछन्ते। कल्पकम रे प्रथम ब्रिडर रिएक्टर देशर प्रथम आत्मनिर्भरशील परमाणु श्रृंखलार सफलता को दर्शाଉଛି। प्रधानमंत्री कहते यह भारतर परमाणु शक्ति यात्रा रे एक ऐतिहासिक माइलखुंट। यह रिएक्टर स्वदेशी प्रजुक्ति विद्यार निर्मित एवं भविष्य में इंधन उत्पादन करें श्री मोदी कहते। नवीकरणीय शक्ति उपर आलोचना पूर्वक श्री मोदी कहते भारतर पवन शक्ति क्षमता 56 गीगावाट अतिक्रम करिछि एवं गत वर्ष अधिक 6 गीगावाट उत्पादन होइछि। ए क्षेत्र में भारत वर्तमान विश्व स्तर में चतुर्थ स्थान में रही। भारतीय पनीर विश्वस्तरीय स्वीकृति विषय में आलोचना कर दुग्ध उत्पादन क्षेत्र में भारत आंतर्जातिक स्तर में प्रसिद्धि लाभ कर मन की बात से कहते। मन की बात श्री मोदी बुद्ध पूर्णिमा पर शुभेच्छा जणाइबा अवसर में भगवान बुद्धଙ୍କ शिक्षार विश्वस्तरीय प्रासंगिकता उपर आलोकपात करछन्ते। आसंता मास 2 तारिख में देश गुरुदेव रवीन्द्रनाथ टागोर जन्मवार्षिकी पालन करने पूर्व श्रद्धांजलि अर्पण कर राष्ट्र निर्माण में तांकर अवदान को प्रधानमंत्री स्मरण करिसेंते। प्रधानमंत्री कहते मई मास समस्त 1857 प्रथम स्वाधीनता संग्राम को स्मरण कराई थाए। समस्त स्वाधीनता संग्रामी को यह अवसर में प्रधानमंत्री सम्मान जणाइबा सहित लोकमानक मध्य देश प्रेमर भावना जागृत पई आह्वान देइथिले। पश्चिमबंग में द्वितीय तथा अंतिम पर्याय विधानसभा निर्वाचन पर आसंताकाली संध्यारे प्रचार कार्य शेष हेब। विभिन्न राजनैतिक दलर प्रमुख नेता माने भोटर मानक दलीय प्रार्थी सपक्ष आकृष्ट करने शेष प्रयास जारी रखिंट। वरिष्ठ बीजेपी नेता तथा प्रधानमंत्री नरेंद्र मोदी आज हुगुली जिलार आरामबाग और उत्तर 24 परगना जिलार बनगांव में साधारण सभा को संबोधित करछन्ते। तृणमूल कांग्रेसर दुर्नीति और शासन में विफलता लोकमानक बीजेपी प्रति आकृष्ट करुछि बोली से कहते। कृषक कल्याण को तांको दलर प्रमुख प्राथमिकता बोली कहबा सह बीजेपी नेतृत्वाधीन केंद्र सरकार झोटर सर्वनिम्न सहायक मूल्य द्विगुणित करने सह क्रय 3 गुणा वृद्धि करिसेंते। गहम और चावल पर झोटर पैकेजिंग को बाध्यतामूलक करिसेंते। पश्चिमबंग में झोटर चाहिदा वृद्धि पर एकक व्यवहार प्लास्टिक को निषेध बोली प्रधानमंत्री कहते। राज्य में तृणमूल कांग्रेस सरकार समय महिला माने सबुठारु असुरक्षित बोली श्री मोदी अभियोग करछन्ते। संदेश खाली घटना को उल्लेख कर स्थानीय असामाजिक तत्व माने राज्य सरकार समर्थन में महिला मानक प्रति अन्याय करुथिबार से कहते। टीएमसी की निर्ममता ने मां को रुला दिया, माटी को सिंडिकेट और घुसपैठियों के हवाले कर दिया और बंगाल के मानुष को पलायन के लिए मजबूर कर दिया। साथियों, टीएमसी के महाजंगल राज में छोटे से छोटा नेता, छोटे से छोटा गुंडा भी खुद को सरकार समझता है।
वरिष्ठ बीजेपी नेता तथा स्वराष्ट्र मंत्री अमित शाह मध्य नदिया जिलार तेहेटाଠାରେ ଏକ ର୍ୟାଲିକୁ ସମ୍ବୋଧିତ କରିଛନ୍ତି। ରାଜ୍ୟରେ ବିଜେପି ସରକାର ଗଠନ କଲେ ଆସନ୍ତା ମଇ ମାସରୁ ମହିଳାମାନଙ୍କ ପାଇଁ ମାସିକ 3,000 ଟଙ୍କା, ବେକାର ଯୁବକଙ୍କ ପାଇଁ 3,000 ଟଙ୍କା ଏବଂ ଶିଶୁ ଯତ୍ନ ପାଇଁ ପ୍ରତ୍ୟେକ ଗର୍ଭବତୀ ମହିଳାଙ୍କୁ 21,000 ଟଙ୍କା ସହାୟତା ପ୍ରଦାନ କରିବାକୁ ଶ୍ରୀ ଶାହା ପ୍ରତିଶ୍ରୁତି ଦେଇଛନ୍ତି। ତୃଣମୂଳ କଂଗ୍ରେସ ସୁପ୍ରିମୋ ତଥା ମୁଖ୍ୟମନ୍ତ୍ରୀ ମମତା ବାନାର୍ଜୀ ତାଙ୍କ ନିଜ ନିର୍ବାଚନ ମଣ୍ଡଳୀ ଭବାନୀପୁରରେ ରହି ବିଭିନ୍ନ କାର୍ଯ୍ୟକ୍ରମରେ ଯୋଗ ଦେଉଛନ୍ତି। ଦଳର ସାଧାରଣ ସମ୍ପାଦକ ଅଭିଷେକ ବାନାର୍ଜୀ ପୂର୍ବ ବର୍ଦ୍ଧମାନ ଜିଲ୍ଲାର ପୂର୍ବସ୍ଥଳୀ ଉତ୍ତରରେ ଏକ ର୍ୟାଲିରେ ଯୋଗ ଦେଇଥିଲେ। ରାଜ୍ୟରେ ଆସନ୍ତା ବୁଧବାର ଦ୍ୱିତୀୟ ପର୍ଯ୍ୟାୟ ପାଇଁ ଭୋଟ ଗ୍ରହଣ ହେବ। ପ୍ରଥମ ପର୍ଯ୍ୟାୟ ମତଦାନ ଗତ ଗୁରୁବାର ଦିନ ହୋଇଥିଲା। ଆସନ୍ତା ମାସ 4 ତାରିଖରେ ପଶ୍ଚିମବଙ୍ଗ ସମେତ କେରଳ, ତାମିଲନାଡୁ, ଆସାମ ଏବଂ କେନ୍ଦ୍ରଶାସିତ ଅଞ୍ଚଳ ପୁଡୁଚେରୀରେ ଅନୁଷ୍ଠିତ ବିଧାନସଭା ନିର୍ବାଚନର ଭୋଟ ଗଣତି କରାଯାଇ ଫଳାଫଳ ପ୍ରକାଶ ପାଇବ। ଆପଣମାନେ ସମ୍ବାଦ ଶୁଣୁଛନ୍ତି ଆକାଶବାଣୀରୁ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆସନ୍ତାକାଲିଠାରୁ ସିକିମ୍କୁ 2 ଦିନିଆ ଗସ୍ତରେ ଯିବେ। ମଙ୍ଗଳବାର ଦିନ ପ୍ରଧାନମନ୍ତ୍ରୀ ଗ୍ୟାଙ୍ଗଟକ୍ର ଅର୍କିଡାରିୟମ୍ ପରିଦର୍ଶନ କରିବେ। ସେଠାରେ ରାଜ୍ୟର ପରିବେଶଗତ ଏବଂ ପୁଷ୍ପ ଐତିହ୍ୟକୁ ପ୍ରଦର୍ଶନ କରିବା ପାଇଁ ବିଶ୍ୱସ୍ତରୀୟ ଅର୍କିଡ୍ କେନ୍ଦ୍ର ରହିଛି। ପ୍ରଧାନମନ୍ତ୍ରୀ ପାଲଜୋର ଷ୍ଟାଡିୟମରେ ସିକିମ୍ର 50ତମ ରାଜ୍ୟ ପ୍ରତିଷ୍ଠାର ଉଦ୍ଯାପନୀ ଉତ୍ସବରେ ଯୋଗଦେବେ। ଏହି ଅବସରରେ ଶ୍ରୀ ମୋଦି ରାଜ୍ୟ ପାଇଁ 4,000ରୁ ଉର୍ଦ୍ଧ୍ୱ କୋଟି ଟଙ୍କା ମୂଲ୍ୟର ବହୁବିଧ ବିକାଶ ପ୍ରକଳ୍ପର ଉଦ୍ଘାଟନ, ଶୁଭାରମ୍ଭ ଓ ଶିଳାନ୍ୟାସ କରିବେ। ଏହି ପ୍ରକଳ୍ପଗୁଡ଼ିକ ମଧ୍ୟରେ ଭିତ୍ତିଭୂମି ସଂଯୋଗୀକରଣ, ସ୍ୱାସ୍ଥ୍ୟସେବା, ଶିକ୍ଷା, ଶକ୍ତି, ସହରାଞ୍ଚଳ ବିକାଶ, ପରିବେଶ, ପର୍ଯ୍ୟଟନ ଏବଂ କୃଷି ସମେତ ବିଭିନ୍ନ କ୍ଷେତ୍ର ରହିଛି। ପ୍ରଧାନମନ୍ତ୍ରୀ ନାମ୍ଚି ଜିଲ୍ଲାର ୟାଙ୍ଗାଙ୍ଗଠାରେ 100 ଶଯ୍ୟା ବିଶିଷ୍ଟ ଆୟୁର୍ବେଦ ହସ୍ପିଟାଲ ଏବଂ NIT ଦେଓରାଲିଠାରେ 30 ଶଯ୍ୟା ବିଶିଷ୍ଟ ସମନ୍ୱିତ ସୋଆ ରିଗ୍ପା ହସ୍ପିଟାଲ ପାଇଁ ଭିତ୍ତିପ୍ରସ୍ତର ସ୍ଥାପନ କରିବେ। ଏତଦ୍‌ବ୍ୟତୀତ ପ୍ରଧାନମନ୍ତ୍ରୀ ନାମ୍ଚି ଓ ଗ୍ୟାଙ୍ଗଟକ୍ ଜିଲ୍ଲାକୁ ସଂଯୋଗ କରୁଥିବା ଶିରୱାନୀ ଏବଂ ଲୋୟର ସାମଡଙ୍ଗରେ ତିସ୍ତା ନଦୀ ଉପରେ 2ଟି ସେତୁର ଭିତ୍ତିପ୍ରସ୍ତର ସ୍ଥାପନ କରିବେ। ପ୍ରଧାନମନ୍ତ୍ରୀ ମଙ୍ଗଳବାରଠାରୁ 2 ଦିନିଆ ଉତ୍ତରପ୍ରଦେଶ ଗସ୍ତରେ ଯିବେ। ଗସ୍ତର ପ୍ରଥମ ପର୍ଯ୍ୟାୟରେ ଶ୍ରୀ ମୋଦି ବାରାଣାସୀରେ ମହିଳା ସମ୍ମିଳନୀରେ ଯୋଗଦେବା ସହ 6,000 କୋଟିରୁ ଉର୍ଦ୍ଧ୍ୱ ଟଙ୍କାର ବିଭିନ୍ନ ବିକାଶମୂଳକ ପ୍ରକଳ୍ପର ଉଦ୍ଘାଟନ ଓ ଶିଳାନ୍ୟାସ କରିବେ। ପ୍ରଧାନମନ୍ତ୍ରୀ ବନାରସ, ପୁଣେ, ହଡପସର ଏବଂ ଅଯୋଧ୍ୟା ମୁମ୍ବାଇ ଲୋକମାନ୍ୟ ତିଳକ ଟର୍ମିନସ୍ ଭଳି 2ଟି ନୂତନ ଅମୃତ ଭାରତ ଏକ୍ସପ୍ରେସ୍ ଟ୍ରେନ୍‌କୁ ମଧ୍ୟ ପତାକା ଦେଖାଇ ଶୁଭାରମ୍ଭ କରିବେ। ବୁଧବାର ଦିନ ପ୍ରଧାନମନ୍ତ୍ରୀ ଶ୍ରୀ କାଶୀ ବିଶ୍ୱନାଥ ମନ୍ଦିରରେ ଦର୍ଶନ ଏବଂ ପୂଜାର୍ଚ୍ଚନା କରିବେ। ଗସ୍ତର ଦ୍ୱିତୀୟ ପର୍ଯ୍ୟାୟରେ ପ୍ରଧାନମନ୍ତ୍ରୀ ହରଦୋଇ ଗସ୍ତ କରି ସେଠାରେ ଗଙ୍ଗା ଏକ୍ସପ୍ରେସ୍ ୱେର ଉଦ୍ଘାଟନ କରିବେ। 36,000 କୋଟି ଟଙ୍କାରୁ ଉର୍ଦ୍ଧ୍ୱ ବ୍ୟୟରେ ନିର୍ମିତ ଏହି 6 ଲେନ୍ ବିଶିଷ୍ଟ ଏକ୍ସପ୍ରେସ୍ ୱେ 594 କିଲୋମିଟର ଦୀର୍ଘ, ଯାହା 8 ଲେନ୍ ପର୍ଯ୍ୟନ୍ତ ସମ୍ପ୍ରସାରିତ ହୋଇପାରିବ। ଏହା ଏକ ପ୍ରବେଶ ନିୟନ୍ତ୍ରିତ ଗ୍ରୀନଫିଲ୍ଡ ହାଇସ୍ପିଡ୍ କରିଡର। ମିରଟ ଏବଂ ପ୍ରୟାଗରାଜ ମଧ୍ୟରେ ଯାତ୍ରା ସମୟ ବର୍ତ୍ତମାନର 10ରୁ 12 ଘଣ୍ଟାରୁ 6 ଘଣ୍ଟାକୁ ହ୍ରାସ କରିବା ଏହି ପ୍ରକଳ୍ପର ଲକ୍ଷ୍ୟ ରହିଛି। ଏହି ପ୍ରକଳ୍ପର ଅନ୍ୟ ଏକ ପ୍ରମୁଖ ଆକର୍ଷଣ ହେଉଛି ଶାହଜାହାନପୁର ଜିଲ୍ଲାରେ 3.5 କିଲୋମିଟର ଦୈର୍ଘ୍ୟ ବିଶିଷ୍ଟ ଜରୁରୀକାଳୀନ ବିମାନ ଅବତରଣ ସ୍ଥଳୀ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆସନ୍ତାକାଲିଠାରୁ 5 ଦିନିଆ ହିମାଚଳ ପ୍ରଦେଶ ଗସ୍ତରେ ଯିବେ। ଗସ୍ତ ସମୟରେ ରାଷ୍ଟ୍ରପତି ସିମଲାର ମସବ୍ରାରେ ଥିବା ରାଷ୍ଟ୍ରପତି ନିବାସରେ ଅବସ୍ଥାନ କରିବେ। ବୁଧବାର ଦିନ ରାଷ୍ଟ୍ରପତି ସିମଲାର ଲୋକଭବନରେ ହିମାଚଳ ପ୍ରଦେଶ ରାଜ୍ୟପାଳଙ୍କ ଦ୍ୱାରା ଆୟୋଜିତ ଏକ ଭୋଜିରେ ଯୋଗଦେବେ। ଗୁରୁବାର ଦିନ ରାଷ୍ଟ୍ରପତି ଅଟଳ ଟନେଲ ପରିଦର୍ଶନ କରିବା ସହ ଶୁକ୍ରବାର ପାଲମପୁରସ୍ଥିତ ଚୌଧୁରୀ ଶ୍ରବଣ କୁମାର ହିମାଚଳ ପ୍ରଦେଶ କୃଷି ବିଶ୍ୱବିଦ୍ୟାଳୟର ସମାବର୍ତ୍ତନ ଉତ୍ସବରେ ଯୋଗଦେବେ। ଆସନ୍ତା ମାସ ପହିଲାରେ ତାଙ୍କ ଗସ୍ତର ଶେଷ ଦିନରେ ରାଷ୍ଟ୍ରପତି ସିମଲାରେ ଥିବା ଆର୍ମି ଟ୍ରେନିଂ କମାଣ୍ଡ ମଧ୍ୟ ପରିଦର୍ଶନ କରିବାର କାର୍ଯ୍ୟସୂଚୀ ରହିଛି। ଉପରାଷ୍ଟ୍ରପତି ସିପି ରାଧାକ୍ରିଷ୍ଣନ୍ ଆସନ୍ତାକାଲିଠାରୁ 2 ଦିନିଆ ଆନ୍ଧ୍ରପ୍ରଦେଶ ଗସ୍ତରେ ଯିବେ। ଗସ୍ତ ସମୟରେ ଉପରାଷ୍ଟ୍ରପତି ଆସନ୍ତାକାଲି ବିଶାଖାପାଟଣାସ୍ଥିତ ଆନ୍ଧ୍ର ବିଶ୍ୱବିଦ୍ୟାଳୟର ଶତବାର୍ଷିକ ସମାରୋହରେ ଯୋଗଦେବେ। ଜାତୀୟ ସୁରକ୍ଷା ପରାମର୍ଶଦାତା ଅଜିତ ଡୋଭାଲ ସଂଯୁକ୍ତ ଆରବ ଏମିରେଟ୍ସର ରାଷ୍ଟ୍ରପତି ମହମ୍ମଦ ବିନ୍ ଜାୟେଦ ଅଲ୍ ନାହିୟାଙ୍କୁ ସାକ୍ଷାତ କରିଛନ୍ତି। ସାମାଜିକ ଗଣମାଧ୍ୟମ ପୋଷ୍ଟରେ UAEରେ ଥିବା ଭାରତୀୟ ଦୂତାବାସ କହିଛି, ଉଭୟ ପକ୍ଷ ବ୍ୟାପକ ରଣନୈତିକ ସହଭାଗିତା, ଆଞ୍ଚଳିକ ପରିସ୍ଥିତି ଏବଂ ପାରସ୍ପରିକ ସ୍ୱାର୍ଥ ସମ୍ବଳିତ ବିଭିନ୍ନ ପ୍ରସଙ୍ଗଗୁଡ଼ିକ ଉପରେ ଆଲୋଚନା କରିଛନ୍ତି। ପାକିସ୍ତାନକୁ ବିଶ୍ୱର ସବୁଠାରୁ ଅଧିକ କ୍ଷୁଧାର ସମ୍ମୁଖୀନ ହେଉଥିବା ଶୀର୍ଷ 10ଟି ଦେଶ ମଧ୍ୟରେ ସ୍ଥାନ ଦିଆଯାଇଛି। ଖାଦ୍ୟ ସଙ୍କଟ ଉପରେ 2026 ବିଶ୍ୱ ରିପୋର୍ଟରେ ଏହାକୁ ଆଫଗାନିସ୍ତାନ, ନାଇଜେରିଆ ଏବଂ ୟେମେନ୍ ଭଳି ଦେଶ ସହିତ ଖାଦ୍ୟାଭାବର ପ୍ରମୁଖ କେନ୍ଦ୍ର ଭାବେ ବିବେଚନା କରାଯାଇଛି। 2025 ମସିହାରେ ପାକିସ୍ତାନରେ ପ୍ରାୟ 1,20,00,000 ଲୋକ ଗୁରୁତର ଖାଦ୍ୟ ସଙ୍କଟର ସମ୍ମୁଖୀନ ହୋଇଥିଲେ ବୋଲି ରିପୋର୍ଟରୁ ଜଣାପଡ଼ିଛି। ଖେଳ ଖବର। IPL କ୍ରିକେଟରେ ଆଜିର ପ୍ରଥମ ମ୍ୟାଚ୍ରେ ଗୁଜରାଟ ଟାଇଟନ୍ସ ଚେନ୍ନାଇ ସୁପର କିଙ୍ଗସ୍କୁ 8 ୱିକେଟରେ ପରାସ୍ତ କରିଛି। ଆଜିର ଦ୍ୱିତୀୟ ମ୍ୟାଚ୍ ଆଉ କିଛି ସମୟ ପରେ ଲକ୍ଷ୍ନୌର ଭାରତରତ୍ନ ଶ୍ରୀ ଅଟଳ ବିହାରୀ ବାଜପେୟୀ ଏକନା କ୍ରିକେଟ ଷ୍ଟାଡିୟମରେ ଲକ୍ଷ୍ନୌ ସୁପର ଜାଏଣ୍ଟସ୍ ଓ କୋଲକାତା ନାଇଟ୍ ରାଇଡର୍ସ ମଧ୍ୟରେ ଖେଳାଯିବ। ଲକ୍ଷ୍ନୌ ସୁପର ଜାଏଣ୍ଟସ୍ ଟସ୍ ଜିତି ପ୍ରଥମେ ବୋଲିଂ କରିବାକୁ ନିଷ୍ପତ୍ତି ନେଇଛି। ମୁଖ୍ୟ ସମ୍ବାଦ ପୁଣିଥରେ।
जनगणना प्रक्रिया नागरिकों दायित्व और एथिरे समस्ते अंशग्रहण करने को आह्वान देले प्रधानमंत्री। पश्चिमबंग में द्वितीय पर्याय विधानसभा निर्वाचन पर आसंताकाली शेष होउछि प्रचार। सिक्किम को आसंताकाली ठारू 2 दिनिया गस्तरे जिबे प्रधानमंत्री। यूएई राष्ट्रपति और जातीय सुरक्षा परामर्शदाता अजित डोभाल मध्य विभिन्न प्रसंग नहीं आलोचना और आईपीएल क्रिकेट आउ किछि समय पर लखनऊ सुपर जायंट्स और कोलकाता नाइट राइडर्स मध्य खेल मैच। संवाद शेष होला।